ܫܠܡܐ ܠܘܟܘܢ ܝܠܘܦ̈ܐ ܘܐܒܗ̈ܐ ܘܪ̈ܒܝܢܐ ܡܝܩܪ̈ܐ. ܐܢܐ ܡܕܪܫܢܐ ܗܘܝ ܐܠܝܩܘ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܠܕܪܫܐ ܚܕܬܐ ܕܝܘܠܦܢ ܚܝܐ ܣܕܪܐ ܬܪܝܥܣܝܪܝܐ، ܦܣܘܩܐ ܪܒܝܥܝܐ ܕܝܠܗ ܒܘܬ ܬܘܩܢܐ ܓܝܕܝܐ ܘܗܕܡ̈ܐ ܕܪܚܫܐ. ܡܘܕܟܪܢ ܓܘ ܕܪܫܐ ܩܕܡܝܐ ܡܢ ܣܗܡܐ ܕ4-2، ܣܗܡܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ ܡܢ ܕܡܓܐ ܘܚܒܠܐ ܟܘܒܝܐ. ܗܕܝܐ ܒܬ ܐܬܚ ܡܕܟܪܚ ܣܗܡܐ ܕܦܝܫܢܐ ܡܢ ܬܘܩܢܐ ܓܝܕܝܐ، ܕܝܠܗ ܬܘܩܢܐ ܓܝܕܝܐ ܓܒܢܝܐ. ܐܝܟ ܚܙܝܐ ܕܚܒܠܐ ܟܘܒܝܐ ܕܪܫܠܢ ܕܝܠܢ ܕܐܟܝ ܝܠܗ ܡܬܘܪܣܐ ܡܢ ܣܗܡܐ ܗܘܠܐ ܚܘܪܐ ܘܗܘܠܐ ܩܛܡܝܐ، ܗܘ ܕܝܠܗ ܚܒܫܐ ܥܠ ܣܪ̈ܢܐ ܡܝܠܝܢܝ̈ܐ، ܘܐܢܐ ܩܛܡܝܐ ܕܝܠܗ ܚܒܫܐ ܥܠ ܙܝܘܕܐ ܣܘܟܢ̈ܐ ܘܓܘܫܡܐ ܕܟܘܪܬܐ ܘܣܪ̈ܢܐ ܠܐ ܡܝܠܝܢܝ̈ܐ، ܐܢܝ ܕܝܠܗܝ ܓܘܢ̈ܐ ܟܝܢܝ̈ܐ. ܬܘܩܢܐ ܓܝܕܝܐ ܓܒܢܝܐ. ܒܐܡܪܐ، ܟܐ ܦܥܠܢ ܬܘܩܢܐ ܓܝܕܝܐ ܩܢܛܪܘܢܝܐ ܒܐܡܝܢܘܬܐ ܥܡ ܬܘܩܢܐ ܓܝܕܝܐ ܓܒܢܝܐ ܒܐܘܪܚܐ ܕ12 ܙܘܓ̈ܐ ܡܢ ܓܝܕ̈ܐ ܕܡܓܝ̈ܐ، ܐܢܝ ܕܐܣܪܝ ܕܡܓܐ ܒܪܫܐ ܘܩܕܠܐ، ܘܒܐܘܪܚܐ ܕ31 ܙܘܓܐ ܡܢ ܓܝܕ̈ܐ ܟܘܒܝ̈ܐ، ܐܢܝ ܕܐܣܪܝ ܬܘܩܢܐ ܓܝܕܝܐ ܩܢܛܪܘܢܝܐ ܒܟܠܝܗܝ ܡܢܘ̈ܬܐ ܐܚܪ̈ܢܐ ܕܓܘܫܡܐ ܫܒܘܩ ܡܢ ܪܫܐ ܘܩܕܠܐ، ܐܢܝ ܦܝܫܠܗܝ 12 ܙܘܓ̈ܐ، ܘܠܐܟܐ 31، مجموع ܕܝܗܝ ܦܝܫܝ 43 ܙܘܓ̈ܐ ܡܢ ܓܝܕ̈ܐ ܕܐܣܪܝ ܬܘܩܢܐ ܓܝܕܝܐ ܩܢܛܪܘܢܝܐ، ܬܘܩܢܐ ܓܝܕܝܐ ܓܒܢܝܐ. ܒܐܡܪܐ ܬܪܣܝ ܓܝܕ̈ܐ، طبعا ܐܢܝ ܓܝܕ̈ܐ ܓܘܢܐܝܬ ܒܐܡܪܚ، ܬܘܪܣܐ ܝܠܗܝ ܡܢ ܡܝܣܪܝܬܐ ܕܣܪ̈ܢܐ ܕܟܘܪܬܐ ܓܝܕܝ̈ܐ، ܝܢ ܡܝܣܪܝܬܐ ܕܣܪ̈ܢܐ ܓܝܕܝ̈ܐ، ܘܙܝܘܕܐ ܣܘܟܢ̈ܐ ܕܐܝܬܢ ܒܪܝܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ. ܒܡܥܢܐ ܓܘܫܡܐ ܕܟܘܪܬܐ ܝܠܗ ܓܘ ܣܗܡܐ ܩܢܛܪܘܢܝܐ، ܓܘ ܚܒܠܐ ܟܘܒܝܐ. ܐܝܢܐ ܙܝܘܕܐ ܣܘܟܢ̈ܐ ܘܣܪ̈ܢܐ ܕܝܗܝ ܦܝܫܝ ܦܠܝܛܐ ܠܒܪܝܐ ܘܐܢܝ ܦܝܫܝ ܚܫܝܒܐ ܐܝܟ ܓܝܕ̈ܐ ܕܡܡܛܝ ما بين ܬܘܩܢܐ ܓܝܕܝܐ ܓܒܢܝܐ ܘܩܢܛܪܘܢܝܐ، ܐܢܝ ܕܩܪܚ ܠܗܝ بأعصاب. ܒܐܡܪܐ ܡܫܪܐ ܟܠ ܓܝܕܐ ܟܘܒܝܐ، ܗܘ ܕܫܩܠ ܠܢ ܡܢ ܚܒܠܐ ܟܘܒܝܐ، ܒܬܪܝ ܥܩܪ̈ܐ، ܕܝܠܗ ܥܩܪܐ ܚܨܝܐ ܘܥܩܪܐ ܟܪܣܝܐ. ܐܝܟ ܚܙܝܐ ܝܬ ܠܗ، ܥܩܪܐ ܚܨܝܐ ܡܢ ܓܒܐ ܒܬܪܝܐ ܕܓܘܫܡܐ، ܡܢ ܠܐ ܓܒܐ ܕܚܨܐ، ܒܐܙܠ ܚܕ ܥܩܪܐ ܨܘܒܐ ܕܚܒܠܐ ܟܘܒܝܐ، ܘܡܢ ܓܒܐ ܕܟܪܣܐ ܒܐܙܠ ܚܕ ܟܢܘܫܬܐ ܐܚܪܬܐ ܡܢ ܓܝܕ̈ܐ ܠܨܘܒܐ ܕܟܪܣܐ ܕܚܒܠܐ ܟܘܒܝܐ. ܗܕܟܐ ܡܫܢܐ ܥܩܪܐ ܚܨܝܐ ܫܚܘܠܐ ܓܝܕܝܐ ܪܚܫܝܐ، ܐܝܟ ܕܝܬ ܚܙܝܐ. إذن ܫܚܘܠܐ ܪܚܫܝܐ، ܐܚܢܝ ܫܩܝܠܐ ܩܕܡ ܥܕܢܐ ܟܐ ܐܬܝ ܡܢ ܓܘܫܡܐ ܨܘܒܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ. ܦܗܕܟܐ ܒܐܬܝ ܒܝܕ ܥܩܪܐ ܚܨܝܐ ܠܚܒܠܐ ܟܘܒܝܐ، ܘܚܪܬܐ ܚܒܠܐ ܟܘܒܝܐ ܡܫܢܐ ܠܗܝ ܠܥܠ ܨܘܒܐ ܕܕܡܓܐ ܘܦܝܫܝ ܡܦܘܫܩܐ ܓܘ ܕܡܓܐ، ܘܕܡܓܐ ܒܩܒܠ ܥܠܝܗܝ ܘܡܫܕܪ ܫܚܘܠܐ ܙܘܥܝܐ ܕܐܙܠܝ ܠܨܘܒܐ ܕܦܢܝܬܐ ܦܪܝܫܐ ܕܓܘܫܡܐ، ܩܕ ܩܒܠܝ ܥܠ ܕܐܢܝ ܫܚܘܠܐ ܙܘܥܝܐ، ܘܐܢܝ ܫܚܘܠܐ ܪܚܫܝܐ، ܘܐܢܝ ܫܚܘܠܐ ܙܘܥܝܐ ܒܪܚܫܝ ܒܨܘܒܐ، ܝܥܢܝ ܦܠܛܝ ܡܢ ܚܒܠܐ ܟܘܒܝܐ ܡܢ ܥܩܪܐ ܟܪܣܝܐ ܕܗܘ. ܐܝܟ ܕܝܬ ܚܙܝܐ ܠܐܟܐ ܓܘ ܐܣܟܝܡܐ، ܦܠܛܐ ܝܠܗ ܡܢ ܥܩܪܐ ܟܪܣܝܐ ܫܚܘܠܐ ܙܘܥܝܐ. ܗܕܟܐ ܡܫܢܝ ܫܚܘܠܐ ܓܝܕܝܐ ܡܢ ܦܢܝܬܐ ܕܙܘܗܪܐ، ܝܢ ܡܢ ܡܩܒܠܢ̈ܐ ܪܚܫܝܐ ܕܝܘܚ ܩܪܝܐ ܠܗܝ ܡܢ ܥܠ ܓܘܫܡܐ ܓܘܢܐܝܬ، ܠܬܘܩܢܐ ܓܝܕܝܐ ܩܢܛܪܘܢܝܐ، ܘܐܢܝ ܟܘܪܬܐ ܓܝܕܝܐ ܕܝܠܢܝܐ ܝܠܗܝ ܒܠܩܛܐ ܕܡܥܒܕܢܘܬܐ، ܐܝܟ ܐܢ ܗܘܐ ܒܗܪܐ ܕܓܘ ܥܝܢܐ، ܝܢ ܚܠܘܨܝܐ ܘܚܡܝܡܘܬܐ، ܝܢ ܬܘܩܦܐ ܡܢܝܐ ܕܐܝܬܢ ܓܘ ܫܡܥܬܐ، ܘܗܪ ܗܕܟ ܟܝܡܝܐ ܕܐܝܬܢ ܓܘ ܛܥܡܐ، ܓܘ ܢܚܝܪܐ ܘܦܘܡܐ. ܐܢܝ ܟܠܝܗܝ ܒܩܪܚ ܠܗܝ ܒܫܡܐ ܕܡܩܒܠܢ̈ܐ ܪܚܫܝܐ، ܘܡܫܕܪܝ ܫܚܘܠܝ ܪܚܫܝܐ ܠܥܩܪܐ ܚܨܝܐ ܕܐܙܠ ܨܘܒܐ ܕܚܒܠܐ ܟܘܒܝܐ ܘܠܕܡܓ. ܐܝܢܐ ܥܒܪܝ ܓܘ ܥܩܪܐ ܟܪܣܝܐ ܣܪ̈ܢܐ ܕܟܘܪܬܐ ܙܘܥܝܐ، ܐܢܝ ܕܡܫܢܝ ܫܚܘܠܐ ܓܝܕܝܐ ܙܘܥܝܐ ܡܢ ܬܘܩܢܐ ܓܝܕܝܐ ܩܢܛܪܘܢܝܐ ܠܥܘܓܒܪܝܬܐ ܘܬܝܪܬܐ، ܐܢܝ ܕܝܘܚ ܐܡܝܪܐ ܠܗ ܩܕܡ ܥܕܢܐ ܒܫܡܐ ܕܟܘܪܬܐ ܕܩܒܠܬܐ، ܕܐܣܪܝ ܒܝܗܝ ܟܘܪܬܐ ܓܝܕܝܐ. ܐܚܢܝ ܐܡܝܪܚ ܟܘܪܬܐ ܓܝܕܝܐ، ܐܣܪܝ ܒܝܕ ܟܘܪܬܐ ܓܝܕܝܐ، ܝܢ ܒܟܘܪܬܐ ܕܩܒܠܬܐ ܕܝܠܗ ܥܘܓܒܪܝܬܐ ܘܬܝܪܬܐ. ܦܗܕܟܐ ܐܢܝ ܓܝܕ̈ܐ ܕܦܠܛܝ ܡܢ ܥܩܪܐ ܟܪܣܝܐ، ܒܐܙܠܝ ܐܣܪܝ ܒܝܕ ܟܘܪܬܐ ܕܩܒܠܬܐ ܕܝܠܗܝ ܥܘܓܒܪܝܬܐ ܘܬܝܪܬܐ. ܒܐܡܪܐ ܝܠܗ ܐܝܬ ܓܘ ܚܘܠܐ ܟܘܒܝܐ ܗܪ ܗܕܟ ܟܘܪ̈ܬܐ ܓܝܕܝ̈ܐ ܒܝܢܝ̈ܐ. ܓܘ ܕܚܘܠܐ ܟܘܒܝܐ، ܐܝܡܢ ܕܐܬܚ ܫܩܠܚ ܠܗ ܪܘܫܡܐ ܕܐܬܐ ܒܚܙܝܬ ܠܗ ܓܘ ܕܐܗܐ ܦܢܝܬܐ ܒܗܘܐ ܟܘܪܬܐ ܓܝܕܝܬܐ ܒܝܢܝܬܐ، ܐܝ تابع ܕܚܘܠܐ ܟܘܒܝܐ ܝܠܗ، ܝܥܢܝ ܓܘ ܬܘܩܢܐ ܓܝܕܝܐ ܩܢܛܪܘܢܝܐ. ܐܝ ܡܡܛܐ ܫܚܘܠܐ ܒܝܢ ܟܘܪ̈ܬܐ ܓܝܕܝ̈ܐ ܘܐܚܪ̈ܢܐ. ܒܚܙܚ ܕܐܟܝ ܦܝܫܐ ܐܝܟ حلقة وصل ما بين ܕܓܝܕܐ ܕܐܬܝ ܘܪܚܫܝ ܡܢ ܥܩܪܐ ܚܨܝܐ ܕܐܙܠܝ ܥܒܪ ܥܩܪܐ ܟܪܣܝܐ. ܗܕܝܐ ܐܬܚ ܫܩܠܚ ܣܗܡܐ ܩܕܡܝܐ ܕܝܠܗ ܡܝܬܘܝܐ ܫܚܘܠܐ ܪܚܫܝܐ ܨܘܒܐ ܕܚܘܠܐ ܟܘܒܝܐ ܬܡ ܩܪܚ ܠܗ ܒܣܗܡܐ ܪܚܫܝܐ. ܣܗܡܐ ܪܚܫܝܐ ܒܐܡܪܐ ܝܚܒܫ ܐܗܐ ܣܗܡܐ ܡܢ ܬܘܩܢܐ ܓܝܕܝܐ ܓܒܢܝܐ ܥܠ ܡܩܒܠܢ̈ܐ ܪܚܫܝ̈ܐ ܘܥܠ ܟܘܪ̈ܬܐ ܓܝܕܝ̈ܐ ܒܝܢܝ̈ܐ ܕܡܦܪܝ ܡܡܛܝܬܐ ܕܡܩܒܠܢ̈ܐ ܒܬܘܩܢܐ ܓܝܕܝܐ ܩܢܛܪܘܢܝܐ. ܐܝܕܢ ܐܦ ܓܘ ܣܗܡܐ ܪܚܫܝܐ ܒܗܘܐ ܠܢ ܟܘܪ̈ܬܐ ܒܝܢܝ̈ܐ ܐܝܟ ܕܐܢܝ ܕܐܝܬ ܓܘ ܚܘܠܐ ܟܘܒܝܐ. ܐܝܢܐ ܡܢܕܝ ܐܚܪܢܐ ܓܘ ܣܗܡܐ ܪܚܫܝܐ ܡܢܕܝ ܕܝܠܗ ܪܫܝܐ ܝܠܗ ܐܝܬܘܬܐ ܕܡܩܒܠܢ̈ܐ ܪܚܫܝ̈ܐ. ܐܢܐ ܡܩܒܠܢ̈ܐ ܪܚܫܝ̈ܐ ܕܝܕܥܝ ܟܠ ܡܥܒܕܢܘܬܐ ܕܒܪܝܐ ܥܠ ܫܛܚܐ ܕܓܘܫܡܐ، ܒܪܝܐ ܕܓܘܫܡܐ ܘܓܘܝܐ ܕܓܘܫܡܐ. ܩܪܚ ܠܗ ܒܫܡܐ ܕܡܩܒܠܢ̈ܐ ܪܚܫܝ̈ܐ ܐܝܟ حساسات ܕܝܢ ܝܠܗ. ܘܐܢܝ ܡܫܢܝ ܠܗ ܫܚܘܠܐ ܪܚܫܝܐ ܥܒܪ ܥܩܪܐ ܚܨܝܐ ܠܚܘܠܐ ܟܘܒܝܐ ܥܠ ܬܘܩܢܐ ܓܝܕܝܐ ܩܢܛܪܘܢܝܐ. ܒܐܡܪܐ ܐܢܐ ܫܩܠܝ ܡܩܒܠܢ̈ܐ ܪܚܫܝ̈ܐ ܡܥܒܕܢܘܬܐ ܡܢ ܟܪܘܟܝܐ ܡܚܕܘܪܝܐ ܓܘܝܐ ܘܒܪܝܐ ܕܓܘܫܡܐ، ܘܡܫܕܪܝ ܓܝܕܐ ܕܡܓܝܐ ܘܓܝܕܐ ܟܘܒܝܐ ܠܫܚܘܠܐ ܦܠܝܛܐ ܡܢ ܡܥܒܕܢܘܬܐ ܪܚܫܝܐ ܠܬܘܩܢܐ ܓܝܕܝܐ ܩܢܛܪܘܢܝܐ ܥܒܪ ܥܩܪܐ ܚܨܝܐ ܩܕ ܐܙܠ ܚܘܠܐ ܟܘܒܝܐ ܘܡܡܛܝ ܠܗ ܠܬܘܩܢܐ ܓܝܕܝܐ ܩܢܛܪܘܢܝܐ. ܦܐ ܐܝܟ ܐܡܪܚ ܓܝܕܐ ܕܡܓܝܐ ܐܢܝ ܕܐܡܝܪܢ 12 ܝܠܗܝ، ܘܟܘܒܝܐ ܕܝܠܗܝ 31، ܐܝܒܗܝ ܫܚܘܠܐ، ܐܝܒܗܝ ܣܗܡܐ ܪܚܫܝܐ، ܐܝ ܡܡܛܝ ܫܚܘܠܐ ܐܬܝܢܐ ܡܢ ܓܘܫܡܐ ܨܘܒܐ ܕܕܡܓܐ. ܐܝܬܠܢ ܣܗܡܐ ܬܪܝܢܝܐ ܕܝܠܗ ܣܗܡܐ ܙܘܥܝܐ. ܐܡܝܪܢ ܣܗܡܐ ܙܘܥܝܐ ܝܠܗ ܩܒܠܬܐ ܕܬܘܩܢܐ ܡܪܝܕܘܬܢܝܐ ܥܠ ܫܚܘܠܐ ܪܚܫܝܐ ܕܐܬܝ ܠܓܘܫܡܐ، ܝܥܢܝ ܣܗܡܐ ܪܚܫܝܐ ܕܡܡܛܝ ܕܐܬܐ ܠܓܘܫܡܐ. ܦܡܐ ܒܐܡܪܐ، ܣܗܡܐ ܪܚܫܝܐ ܙܘܥܝܐ ܡܢ ܬܘܩܢܐ ܓܝܕܝܐ ܓܒܢܝܐ ܝܫܒܩ ܓܘܫܡܐ ܕܦܥܠܢ ܝܢ ܩܒܠ ܝܢ ܕܥܒܕ استجابة ܥܡ ܫܚܘܠܐ ܪܚܫܝܐ ܐܬܝܢܐ ܐܠܗ. ܐܝܟ ܕܝܬ ܚܙܝܐ ܐܟܐ، ܐܝܬܠܘܟ ܚܕ ܡܠܓܙܢܐ ܕܝܠܗ ܡܚܛܐ ܕܝܬ ܫܬܠܐ ܒܓܠܕܐ ܕܐܢܫܐ، ܬܡܐ ܐܝܬܠܢ ܡܩܒܠܢ̈ܐ ܕܡܪܥܐ، ܡܩܒܠܢ̈ܐ ܪܚܫܝܐ ܕܡܪܥܐ، ܒܝܕܥܝ ܠܗܘ ܡܥܒܕܢܘܬܐ ܕܒܪܐ ܠܗ ܓܘ ܓܠܕܐ، ܘܡܫܕܪܝ ܫܚܘܠܐ ܪܚܫܝܐ ܡܢ ܥܩܪܐ ܚܨܝܐ ܕܐܙܠ ܠܚܘܠܐ ܟܘܒܝܐ. ܓܘ ܕܚܘܠܐ ܟܘܒܝܐ ܐܡܝܪܢ ܐܝܬ ܟܘܪ̈ܬܐ ܒܝܢܝ̈ܐ ܐܢܝ ܕܝܠܗ ܝܪܘܩܐ، ܐܢܝ ܬܡܐ ܩܐ ܣܘܪܗܒܐ ܕܩܒܠܬܐ ܗܪ ܓܘ ܚܘܠܐ ܟܘܒܝܐ ܒܪܝܐ استجابة، ܘܦܠܛܝ ܡܢ ܚܘܠܐ ܟܘܒܝܐ ܓܘ ܥܩܪܐ ܟܪܣܝܐ ܫܚܘܠܐ ܙܘܥܝܐ ܩܕ ܐܙܠܝ ܫܒܩܝ ܥܘܓܒܪܬܐ ܕܝܠܗ ܡܛܝܬܐ ܠܗ ܦܢܝܬܐ ܕܙܘܗܪܐ ܩܕ ܟܡܫܐ ܘܡܪܚܩܐ ܐܝܕܐ ܡܢ ܕܐܘܐ ܡܥܒܕܢܐ ܕܝܠܗ ܡܛܝܐ ܠܓܘܫܡܐ. ܦܐܝܐ ܝܠܗ ܩܒܠܬܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ ܠܫܚܘܠܐ ܪܚܫܝܐ، ܦܝܫܐ ܡܦܘܫܩܐ ܒܕܘܡܝܐ ܕܫܚܘܠܐ ܙܘܥܝܐ ܕܐܙܠܝ ܠܥܘܓܒܪܝܬܐ ܝܢ ܬܝܪܬܐ. ܒܐܡܪܐ ܡܬܘܪܨܐ ܝܠܗ ܣܗܡܐ ܙܘܥܝܐ ܡܢ ܬܪܝ ܬܘܩܢ̈ܐ ܫܠܝܛܐ ܒܝܬܝ، ܟܠ ܚܕ ܬܘܩܢܐ ܦܪܝܫܐ ܝܠܗ ܡܢ ܕܗܘ ܐܚܪܢܐ ܘܦܠܚ ܓܘ ܚܕ ܓܒܐ ܡܢ ܓܘܫܡܐ. ܬܘܩܢܐ ܩܕܡܝܐ ܐܡܪܚ ܠܗ ܓܘܫܡܝܐ ܘܬܘܩܢܐ ܬܪܝ ܝܠܗ ܬܘܩܢܐ ܓܝܕܝܐ ܝܬܝܐ. ܗܪ ܡܢ ܫܘܪܝܐ ܒܐܡܪܢܘܟ، ܬܘܩܢܐ ܓܝܕܝܐ ܓܘܫܡܝܐ ܝܠܗ ܕܚܠܨ ܥܘܓܒܪܝܬܐ ܗܝܟܠܝܐ، ܐܝܢܐ ܝܬܝܐ ܝܠܗ ܐܣܝܪܐ ܒܥܘܓܒܪܝܬܐ ܫܥܝܥܐ، ܐܟܐ ܒܗܘܐ ܨܒܝܢܝܐ ܘܐܟܐ ܠܐ ܨܒܝܢܝܐ. ܗܪ ܡܢ ܐܕܫܬ ܥܘܓܒܪܝܬܐ مفروض ܝܕܥܬ ܐܢܐ ܡܢܕܝܢ̈ܐ. ܬܘܩܢܐ ܓܝܕܝܐ ܓܘܫܡܝܐ ܕܐܟܝ ܝܠܗ؟ ܒܐܡܪܐ ܝܠܗ ܓܘ ܬܘܩܢܐ ܓܝܕܝܐ ܓܘܫܡܝܐ، ܚܒܫ ܥܠ ܟܘܪ̈ܬܐ ܓܝܕܝ̈ܐ ܙܘܥܝ̈ܐ، ܣܒܒ ܣܗܡܐ ܙܘܥܝܐ ܝܠܗ، ܕܫܠܛܢܝ ܓܘ ܙܘܥܐ ܕܥܘܓܒܪܝܬܐ ܗܝܟܠܝܐ، ܐܝܟ ܕܐܡܝܪܢ ܒܫܘܪܝܐ، ܝܢ ܡܙܝܥ ܥܘܓܒܪܝܬܐ ܗܝܟܠܝܐ ܒܐܣܟܝܡܐ ܨܒܝܢܝܐ. ܐܚܢܝ ܡܨܚ ܡܫܠܛܢܚ ܥܠ ܥܘܓܒܪܝܬܐ ܗܝܟܠܝܐ ܒܝܕ ܫܠܛܢܬܢ ܥܠ ܣܗܡܐ ܙܘܥܝܐ، ܕܐܢܝ ܡܪܚܫܝ ܫܚܘܠܐ ܕܒܥܝܚ ܡܪܚܫܚ ܠܗ ܨܘܒܐ ܕܥܘܓܒܪܝܬܐ، ܩܕ ܩܝܡܬ ܒܟܠ ܙܘܥܐ ܕܝܬ ܥܒܕܐ ܠܗ، ܗܪ ܐܝܟ ܕܐܚܕܝܐ ܕܝܘܢ ܗܡܙܘܡܐ ܥܡܘܟ. ܐܘܦ ܡܨܐ ܐܗܐ ܬܘܩܢܐ ܓܝܕܝܐ، ܓܘܫܡܝܐ، ܕܦܠܚ ܕܠܐ ܥܝܪܘܬܐ ܡܢܢ. ܚܕܟܡܐ ܥܕܢܐ ܠܐ ܝܠܗ ܣܢܝܩܐ ܐܠܢ ܕܐܚܢܝ ܡܫܠܛܢܚ ܐܠܗ، ܘܐܠܐ ܒܦܠܚ ܒܓܢܗ ܕܠܐ ܫܘܠܛܢܐ ܐܠܐ ܕܝܢ ܥܠܗ. ܓܘ ܫܠܛܢܬܐ ܐܝܟ ܥܕܢܐ ܕܡܥܕܪܢܘܬܐ ܓܘ ܚܡܝܬܐ ܥܠ ܬܘܩܠܐ ܓܘܝܐ. ܐܝܡܢ ܕܥܒܕ ܬܘܩܠܐ ܓܘܝܐ، ܡܨܐ ܐܦ ܗܘ ܬܘܩܢܐ ܓܝܕܝܐ ܓܘܫܡܝܐ ܕܡܫܠܛܢ ܥܠ ܚܕܟܡܐ ܡܢ ܕܐܢܝ ܪ̈ܘܫܡܐ ܕܬܘܩܠܐ ܓܘܝܐ، ܐܝܟ ܕܡܥܕܪܢ ܥܠ مثلا ܙܘܥܐ ܕܢܦܝܫܘܬܐ ܕܒܪܝܐ، ܡܨܐ ܕܡܫܠܛܢ ܥܠ ܡܚܒܪܝܬܐ ܗܝܟܠܝܐ ܘܚܒܠܐ، ܚܠܒܐ ܦܪܘܫܐ، ܘܗܐ ܚܕܟܡܐ ܪ̈ܘܫܡܐ ܐܚܪ̈ܢܐ ܕܬܘܩܠܐ ܓܘܝܐ ܕܒܪܝ ܓܘ ܓܘܫܡܐ. ܒܐܡܪܐ، ܡܡܛܐ ܬܘܩܢܐ ܓܝܕܝܐ ܓܒܢܝܐ ܪܡܙܐ ܒܥܒܕܐ ܥܛܝܦܐ، أفعال منعكسة، ܥܒܕܐ ܥܛܝܦܐ، ܘܦܘܠܚܢܝܗܝ ܐܗܐ ܝܠܗ ܩܒܠܬܐ ܙܘܥܝܬܐ ܡܢ ܫܠܬܢܝܬܐ، ܝܥܢܝ فجائية، سريع ܝܠܗ حركة ܕܝܗܝ، ܠܐ ܨܒܝܢܝܬܐ ܝܠܗ، ܐܦܢ ܕܝܠܗ ܡܚܒܪܝܬܐ ܗܝܟܠܝܐ، ܒܣ ܐܝܢܐ ܠܐ ܨܒܝܢܝܬܐ ܝܠܗ، ܘܣܘܓܐܝܬ ܗܘܝܐ ܩܐ ܚܡܝܬܐ ܕܝܬܐ. ܐܝܟ مثلا ܕܝܗ ܕܝܘܚ ܫܩܠܐ ܓܘ ܕܐܘܐ ܐܣܟܝܡܐ، ܐܝܡܢ ܕܝܠܗ ܡܚܛܐ ܡܚܝܐ ܠܐܝܕܐ ܕܐܢܫܐ ܘܕܠܐ ܨܒܝܢܘܟ، ܒܚܙܬ ܪܐܣܢ ܐܝܕܘܟ ܒܓܪܫܬܐ. ܟܕ ܐܢ ܫܒܝܩܐ ܠܘܟ ܬܡܐ مثلا ممكن ܐܝ ܚܡܛܐ ܒܘܫ ܒܥܡܩܐ ܓܘ ܐܝܕܘܟ ܘܡܒܪܐ ܡܪܥܐ ܒܘܫ ܚܝܠܢܐ. ܦܐ ܟܪܕ فعل ܕܝܘܟ، جسم ܕܝܘܟ، ܐܝܡܢ ܕܡܚܛܐ ܡܛܐ ܠܗ ܠܐܝܕܘܟ ܪܐܣܢ ܐܝܕܘܟ ܒܓܪܫܬܐ، ܐܘܐ ܟܐ ܩܪܚ ܠܗ ܒܥܒܕܐ ܥܛܝܦܐ، ܐܘܐ ܝܠܗ ܩܐ ܚܡܝܬܐ ܕܝܬܐ ܡܢ ܢܚܝܢܐ. ܚܕܟܡܐ ܥܒܕܐ ܥܛܝܦܐ ܕܐܝܬܠܢ ܐܢܢܩܝܐ ܓܘ ܓܘܫܡܐ ܕܐܢܫܐ، ܡܚܙܘܝܐ ܝܠܗ ܓܘ ܪܘܫܡܐ ܕܐܝܬܠܢ ܝܠܗ ܥܒܕܐ ܥܛܝܦܐ ܠܒܘܪܟܐ. ܐܝܟ ܒܐܡܪܐ ܝܠܗ، ܚܕ ܡܚܝܬܐ ܢܝܚܬܐ ܥܠ ܝܬܪܐ ܥܩܒܪܬܢܝܐ ܕܢܦܠ ܚܘܬ ܨܒܘܢܐ، ܟܐ ܡܙܗܪ ܡܩܒܠܢ̈ܐ ܪܚܫܝ̈ܐ ܕܓܘ ܥܩܒܪܬܐ ܕܥܛܡܐ ܪܒܝܥܝܬܐ ܕܪܫܐ. ܐܝܟ ܕܝܬ ܚܙܝܐ ܓܘ ܪܘܫܡܐ، ܐܝܬܠܘܟ ܐܟܐ ܐܘ ܝܬܪܐ، ܝܬܪܐ ܕܐܣܪ ܥܩܒܪܬܐ ܪܒܝܥܝܬܐ ܕܪܫܐ ܒܐܘܐ ܓܪܡܐ ܕܝܠܗ ܒܝܕܐ ܥܠ ܨܒܘܢܐ. ܐܢ ܡܚܐ ܠܗ ܚܕ ܕܪܒܐ ܢܝܚܬܐ ܥܠܗ، ܡܘܒܪܐ ܒܝܕܥܝ ܒܩܒܠܝ ܝܢ ܡܙܗܪܢܝ ܡܩܒܠܢ̈ܐ ܪܚܫܝ̈ܐ ܕܐܝܬܢ ܓܘ ܥܩܒܪܬܐ ܪܒܝܥܝܬܐ ܕܪܫܐ. ܐܝܐ ܝܠܗ ܥܩܒܪܬܐ ܪܒܝܥܝܬܐ ܕܪܫܐ، ܐܝ ܕܝܠܗ ܗܘ ܝܬܪܐ ܦܠܝܛܐ ܡܢܗ ܘܐܣܝܪܐ ܒܓܪܡܐ ܕܐܩܠܐ. ܦܐ ܐܟܐ ܒܗܘܐ ܠܢ ܡܩܒܠܢ̈ܐ ܪܚܫܝ̈ܐ، ܐܢܝ ܕܝܕܥܝ ܠܗܘ ܡܥܒܕܢܐ ܕܒܪܐ ܠܗ ܓܘ ܝܬܪܐ، ܘܡܫܕܪܝ ܫܚܘܠܐ ܓܝܕܝܐ، ܐܢܝ ܡܫܕܪܝ ܒܐܡܪܐ ܝܠܗ ܡܩܒܠܢ̈ܐ ܓܝܕܝܐ ܝܢ ܡܩܒܠܢ̈ܐ ܪܚܫܝ̈ܐ، ܡܫܕܪܝ ܠܫܚܘܠܐ ܓܝܕܝܐ ܒܐܘܪܚܐ ܕܟܘܪܬܐ ܓܝܕܝܐ ܪܚܫܝܐ ܠܗܘܠܐ ܩܛܡܝܐ ܓܘ ܚܒܠܐ ܟܘܒܝܐ. ܡܐܟܐ ܚܙܝܬ، ܐܝܬ ܒܐܬܐ ܠܘܟ ܫܚܘܠܐ ܡܢ ܡܩܒܠܢ̈ܐ ܪܚܫܝ̈ܐ، ܐܝܟ ܕܝܠܗ ܓܘ ܕܐܘܐ ܓܒܐ ܣܡܘܩܐ، ܬܡܐ ܐܝܬ ܡܢ ܡܩܒܠܢ̈ܐ ܪܚܫܝ̈ܐ، ܡܫܕܪܝ ܫܚܘܠܐ ܓܝܕܝܐ ܒܐܘܪܚܐ ܕܟܘܪܬܐ ܓܝܕܝܐ ܪܚܫܝܐ ܝܠܗܝ. طبعا ܐܢܝ ܪܚܫܝܐ ܣܒܒ ܐܬܝܐ ܝܠܗ ܡܢ ܡܩܒܠܢ̈ܐ ܪܚܫܝ̈ܐ، ܘܚܙܬ ܗܘܠ ܚܫܐ ܠܥܩܪܐ ܚܨܝܐ، إذن ܐܢܝ ܝܠܗܝ ܪܚܫܝ̈ܐ. ܒܐܙܠ ܠܝܟܐ ܒܐܡܪܐ ܠܢ، ܒܐܙܠ ܠܨܘܒܐ ܕܦܢܝܬܐ ܕܗܘܠܐ ܩܛܡܝܐ ܡܢ ܚܒܠܐ ܟܘܒܝܐ. ܓܘ ܕܐܝܐ ܦܢܝܬܐ ܟܐ ܒܪܝܐ ܦܫܩܬܐ ܕܐܘܐ ܡܥܒܕܢܐ ܕܒܪܐ ܠܗ، ܘܕܡܛܐ ܠܗ ܥܒܪ ܡܩܒܠܢ̈ܐ ܪܚܫܝ̈ܐ ܕܐܬܐ ܠܗ ܠܚܒܠܐ ܟܘܒܝܐ، ܘܓܘܫܡܐ ܒܫܩܠ ܩܒܠܬܐ ܠܚܡܬܐ ܐܠܗ. ܕܐܟܝ؟ ܒܐܡܪܐ، ܡܫܢܝ ܫܚܘܠܐ ܓܝܕܝܐ ܓܘ ܓܘܫܡܐ، ܓܘ ܫܘܠܡܐ ܓܝܕܝܐ ܠܟܘܪܬܐ ܪܚܫܝܐ، ܠܟܘܪܬܐ ܓܝܕܝܐ ܙܘܥܝܐ. ܐܟܐ ܐܝܡܢ ܕܝܠܗ ܦܪܩܐ ܐܢܝ ܫܚܘܠܐ ܪܚܫܝܐ ܐܢܝ ܣܡܘܩܐ، ܡܛܝܐ ܝܠܗ ܠܫܘܠܡܐ ܓܝܕܝܐ، ܝܥܢܝ ܕܘܟܬܐ ܕܐܣܪܝ ما بين ܕܐܘܐ ܣܡܘܩܐ ܠܐܘܐ ܝܪܘܩܐ ܝܢ ܡܝܠܢܐ. ܐܘܐ ܝܪܘܩܐ ܝܢ ܡܝܠܢܐ ܝܠܗܝ ܫܚܘܠܐ ܝܢ ܟܘܪܬܐ ܓܝܕܝܐ ܙܘܥܝܐ. ܐܢܝ ܟܘܪܬܐ ܓܝܕܝܐ ܪܚܫܝܐ ܝܠܗܝ. ܦܐ ܐܢܝ ܝܠܗܝ ܙܘܥܝܐ لأنه ܝܠܗ ܦܠܛܐ ܡܢ ܥܩܪܐ ܟܪܣܝܐ. ܦܐ ܕܘܟܬܐ ܕܪܒܛܬܐ ما بين، ܝܥܢܝ ܐܣܪܬܐ ما بين ܝܠܗ ܕܐܝܒܗ ܓܘ ܫܩܐ ܫܒܟܝܐ، ܝܢ ܓܘ ܫܘܠܡܐ ܓܝܕܝܐ ܠܟܘܪܬܐ ܪܚܫܝܐ ܕܡܛܝ ܠܟܘܪܬܐ ܓܝܕܝܐ ܙܘܥܝܐ، ܘܡܨܘܒܝ ܠܥܩܒܪܝܬܐ ܡܙܘܗܪܢܐ، ܘܗܕܟܐ ܒܟܡܫܐ ܐܗܐ ܥܩܒܪܬܐ. ܒܚܙܬ ܠܚܕ ܓܒܐ ܡܢ ܕܐܢܝ ܪ̈ܚܫܝܐ ܦܝܫܐ ܝܠܗ ܐܣܝܪܐ ܒܕܐܘܐ ܥܩܪܐ ܟܪܣܝܐ ܝܪܘܩܐ، ܕܝܠܗ ܚܫܐ ܨܘܒܐ ܕܥܩܒܪܬܐ ܡܙܘܗܪܢܬܐ ܕܝܠܗ ܪܒܝܥܝܬܐ ܕܪܫܗ. ܘܐܝܐ ܡܠܟܙ ܠܗ ܐܝܐ ܥܩܒܪܬܐ ܩܕ ܟܡܫܐ. ܐܝܐ ܥܩܒܪܬܐ ܒܗܝ ܥܕܢܐ ܒܟܡܫܐ. ܥܡ ܟܡܫܬܐ ܕܐܝܐ ܐܚܢܝ ܫܩܝܠܐ ܥܩܒܪ̈ܝܬܐ ܓܪܓ ܦܠܚܝ ܐܝܟ ܙܘܓܐ ܗܦܟܝܐ. ܚܕܐ ܥܩܒܪܬܐ ܟܡܫܐ، ܓܪܓ ܐܝ ܐܚܪܬܐ ܦܫܩܐ ܩܕ ܒܪܐ ܙܘܥܐ. ܐܝܟ ܕܐܡܝܪ ܗܘܐ ܠܢ ܥܩܒܪ̈ܝܬܐ ܟܐ ܓܪܫܝ ܠܓܪ̈ܡܐ ܘܠܐ ܙܥܦܝ ܠܗܝ. ܦܐ ܐܝܐ ܥܩܒܪܬܐ ܟܡܫܐ، مفروض ܥܩܒܪܬܐ ܐܚܪܬܐ ܦܫܩܐ. ܦܐ ܡܘ ܒܪܐ؟ ܚܙܝ ܓܘ ܪܘܫܡܐ، ܒܐܡܪܐ ܝܠܗ: ܐܦ ܡܫܢܝ ܫܚܘܠܐ ܓܝܕܝܐ ܓܘ ܫܘܠܡܐ ܓܝܕܝܐ ܠܟܘܪ̈ܬܐ ܓܝܕܝܐ ܪ̈ܚܫܝܐ، ܡܛܝ ܠܟܘܪ̈ܬܐ ܒܝܢܝ̈ܐ ܘܡܒܨܪܢ̈ܐ، ܡܒܨܪܢ̈ܐ، ܘܡܡܛܝ ܠܗ ܠܟܘܪ̈ܬܐ ܓܝܕܝܐ ܙܘܥܝ̈ܐ ܕܐܙܠܝ ܠܥܩܒܪܬܐ ܗܦܟܝܬܐ. ܠܐܟܐ ܐܘܐ ܛܝܐ ܐܚܪܢܐ ܕܟܘܪܬܐ ܪܚܫܝܬܐ ܕܐܬܝܐ ܠܚܘܠܐ ܟܘܒܝܐ، ܦܝܫܐ ܝܠܗ ܐܣܝܪܬܐ ܒܕ ܟܘܪܬܐ ܓܝܕܝܬܐ ܙܘܥܝܬܐ ܐܚܪܬܐ ܡܝܠܢܬܐ، ܒܣ ܡܐ ܒܝܢܝܗܝ ܐܝܬ ܟܘܪܬܐ ܓܝܕܝܬܐ ܒܝܢܝܬܐ ܣܘܬܬܐ ܡܘܒܨܪܬܐ، ܐܝ ܕܥܛܦܐ ܦܘܠܚܢܐ ܕܐܘܐ ܥܩܪܐ ܝܪܘܩܐ. ܐܘܐ ܫܒܩ ܠܗ ܕܟܡܫܐ ܥܩܒܪܬܐ ܪܒܝܥܝܬܐ ܕܪܫܗ، ܐܝܐ ܒܥܟܣܐ ܠܗ ܘܒܫܒܩܐ ܥܩܒܪܬܐ ܐܚܪܬܐ ܕܝܠܗ ܐܣܝܪܬܐ ܒܕܐܘܐ ܓܝܕܐ، ܕܝܠܗ ܥܩܒܪܬܐ ܕܟܪܣܐ ܕܥܛܡܐ، ܐܝ ܕܦܫܩܐ. إذن ܐܝܐ ܥܩܒܪܬܐ ܒܟܡܫܐ ܘܐܝܐ ܒܦܫܩܐ، ܡܐ ܕܥܒܕ ܠܐܩܠܐ ܕܐܢܫܐ ܕܪܝܡܐ ܠܥܠ، ܘܢܝܚ ܚܠܘܨܝܐ ܕܐܝܬܢ ܥܠ ܝܬܪܐ، ܕܝܠܗ ܐܣܝܪܐ ܒܐܝܐ ܥܩܒܪܬܐ ܪܒܝܥܝܬܐ ܒܓܪܡܐ، ܘܫܕ ܟܣܠܗ ܒܒܨܪ، ܗܝ ܥܕܢܐ ܠܐ ܒܪܐ ܚܕ ܩܢܛܐ ܪܒܐ ܓܘܪܐ ܥܠ ܕܐܘܐ ܝܬܪܐ. ܗܕܟܐ ܒܐܡܪܐ ܟܡܫܬܐ ܕܥܩܒܪܬܐ ܕܥܛܡܐ ܪܒܝܥܝܬܐ ܕܪܫܗ ܒܐܘܝܘܬܐ ܘܠܚܡܬܐ ܥܡ ܦܫܩܬܐ ܕܥܩܒܪܬܐ ܕܟܪܣܘܢܐ ܕܥܛܡܐ، ܡܥܒܕܐ ܠܙܥܦܬܐ ܕܐܩܠܐ ܠܩܕܡܐ، ܘܐܗܐ ܐܕܫܐ ܡܢ ܩܒܠܬܐ ܩܪܒ ܥܒܕܐ ܥܛܝܦܐ ܟܘܒܝܐ، لأنه ܗܪ ܓܘ ܚܘܠܐ ܟܘܒܝܐ ܦܝܫܠܗ ܡܦܘܫܩܐ، ܘܠܐ ܣܦܪܢ ܗܠ ܕܡܛܐ ܠܕܡܓܐ ܘܩܒܠ ܥܠ ܕܡܓܐ. ܟܕ ܒܐܡܪܐ ܝܠܗ ܩܝܡܝ ܒܝܗ ܟܘܪ̈ܬܐ ܓܝܕܝ̈ܐ ܕܐܝܬܢ ܓܘ ܓܘܫܡܐ ܕܠܐ ܥܒܪܬܐ ܠܕܡܓܐ، ܝܥܢܝ ܓܘ ܚܘܠܐ ܟܘܒܝܐ ܕܠܐ ܡܛܝܬܐ ܠܕܡܓܐ. ܐܗܐ ܒܚܡܘܬܐ ܕܚܘܠܐ ܟܘܒܝܐ ܘܥܒܕܐ ܥܛܝܦܐ ܕܒܘܪܟܐ، ܒܕܐܗܐ ܐܣܟܝܡܐ ܦܝܫܠܗܝ ܒܪܝܐ. ܬܘܩܢܐ ܓܝܕܝܐ، طبعا، ܓܘܫܡܝܐ ܫܩܠ ܠܢ، ܕܝܗ ܒܐܬܚ ܫܩܠܚ ܬܘܩܢܐ ܓܝܕܝܐ ܝܬܝܐ. ܐܡܝܪ ܗܘܐ ܠܢ ܩܡ ܕܐܢܐ ܬܘܩܢܐ ܓܝܕܝܐ ܝܬܝܐ ܝܠܗ ܕܐܣܪ ܒܦܘܠܚܢܐ ܕܥܩܒܪ̈ܝܬܐ ܫܥܝܥ̈ܐ، إذن ܝܠܗ ܠܐ ܨܒܝܢܝܐ. ܐܕܝܐ ܒܐܬܚ ܡܕܟܪܚ ܠܗ ܐܗܐ ܡܢܕܝ ܕܝܠܗ ܐܡܪ ܠܢ. ܒܐܡܪܐ ܡܬܪܣ ܡܢܬܐ ܡܢ ܬܘܩܢܐ ܓܝܕܝܐ ܝܬܝܐ ܚܕ ܣܗܡܐ ܡܢ ܣܗܡܐ ܙܘܥܝܐ ܠܬܘܩܢܐ ܓܝܕܝܐ ܓܒܢܝܐ. ܕܝܠܗ ܡܬܪܘܣܐ ܡܢܬܐ ܡܢ ܣܗܡܐ ܙܘܥܝܐ ܠܬܘܩܢܐ ܓܝܕܝܐ ܓܒܢܝܐ، ܘܫܠܛܢ ܓܘ ܐܝܟܢܝܘܬܐ ܓܘܝܐ ܦܪܝܣܐ ܓܘ ܓܘܫܡܐ ܒܐܘܪܚܐ ܕܚܠܨܬܐ ܕܦܘܠܚܢܐ ܕܥܩܒܪ̈ܝܬܐ ܫܥܝܥ̈ܐ ܐܘ ܡܐܢ̈ܐ ܕܡܝ̈ܐ ܘܗܕܡ̈ܐ، ܐܢܝ ܕܗܘܝ ܓܘܝܗܝ ܥܩܒܪ̈ܝܬܐ ܫܥܝܥ̈ܐ. إذن ܗܕܟܐ ܬܘܩܢܐ ܓܝܕܝܐ ܝܠܗ ܣܗܡܐ ܙܘܥܝܐ، ܒܣ ܐܝܢܐ ܠܐ ܝܠܗ ܨܒܝܢܝܐ، ܣܒܒ ܟܐ ܫܠܛܢ ܥܠ ܐܝܟܢܝܘܬܐ ܓܘܝܐ ܦܪܝܣܐ ܓܘ ܓܘܫܡܐ، ܐܝܟ ܦܘܠܚܢܐ ܕܥܩܒܪ̈ܝܬܐ ܫܥܝܥ̈ܐ ܐܢܝ ܕܝܠܗܝ ܠܐ ܨܒܝܢܝ̈ܐ. ܒܐܡܪܐ ܝܠܗ ܫܠܛܢ ܓܘ ܙܘܥܐ ܕܢܦܝܫܘܬܐ ܘܡܚܝܬܐ ܕܠܒܐ، ܘܗܪ ܗܕܟ، ܐܝܟ ܡܪܘܫܡܐ ܕܝܠܗ ܡܚܙܘܝܐ ܠܢ ܐܢܐ ܓܘ ܬܘܩܠܐ ܓܘܝܐ، ܒܐܡܪܐ ܝܠܗ ܫܠܛܢ ܓܘ ܢܦܝܫܘܬܐ ܘܡܨܥܬ ܠܒܐ ܘܓܪܣܬܐ ܘܚܙܘܐ ܐܚܪܢܐ، ܝܢ ܬܚܢܬܐ ܘܚܙܘܐ ܐܚܪܢܐ ܡܢ ܬܘܩܠܐ ܓܘܝܐ. ܬܘܩܠܐ ܓܘܝܐ، ܐܝܟ ܕܐܡܪܢ، ܢܦܝܫܘܬܐ ܘܡܚܝܬܐ ܕܠܒܐ ܘܚܠܘܨܝܐ ܕܕܡܐ ܘܫܪܟܐ ܕܐܢܐ ܪܘܫܡܐ ܡܢ ܬܚܢܬܐ ܐܚܪܢܐ ܐܢܝ ܩܪܚ ܠܗ ܒܬܘܩܠܐ ܓܘܝܐ. ܒܐܡܪܐ ܦܐܫ ܦܠܝܓܐ ܬܘܩܢܐ ܓܝܕܝܐ ܝܬܝܐ ܠܬܪܝ ܣܗܡ̈ܐ، ܝܠܗܝ ܣܗܡܐ ܚܘܒܢܝܐ ܘܣܗܡܐ ܐܚܘܬܝܐ ܚܘܒܢܝܐ. ܐܢܐ ܬܪܝ ܣܗܡ̈ܐ ܟܐ ܡܙܗܪܢܝ ܐܘ ܣܬܬܝ ܠܬܘܩܢܐ ܕܓܘܫܡܐ. ܝܢ ܒܫܒܩܝ ܠܗ ܕܦܠܚܝ ܬܘܩܢܐ ܕܓܘܫܡܐ، ܝܢ ܡܟܠܝ ܠܗ ܡܢ ܦܘܠܚܢܐ. ܦܐܢܐ ܒܝܕ ܣܗܡܐ ܚܘܒܢܝܐ ܘܐܚܘܬܝܐ ܚܘܒܢܝܐ ܦܝܫܝ ܫܘܠܛܢܐ ܥܠܝܗܝ. ܒܐܡܪܐ ܡܨܐ ܫܗܘܐ ܢܘܗܢܝܐ ܐܘ ܓܘܫܡܝܐ ܕܡܟܫܪܢ ܠܣܗܡܐ ܚܘܒܢܝܐ. ܝܥܢܝ إجهاد عاطفي ܝܢ جسمي، ممكن ܡܟܫܪܢ ܠܣܗܡܐ ܚܘܒܢܝܐ. في حالة ܕܒܪܐ ܠܗ شهوة ܩܐ ܦܪܨܘܦܐ ܐܢ ܗܘܐ ܢܘܗܢܝܐ ܝܢ ܓܘܫܡܝܐ، ܟܐ ܦܠܚ ܬܘܩܢܐ ܓܝܕܝܐ ܝܬܝܐ ܘܣܗܡܐ ܚܘܒܢܝܐ. ܩܐ ܛܘܦܣܐ، ܒܐܡܪܐ ܟܐ ܡܒܪܝ ܐܝܟܢܝܘܬܐ ܕܥܪܣܬܐ، ܕܥܪܣܬܐ ܐܝܟ، ܝܢ طوارئ ܐܝܟ ܓܠܚܬܐ ܠܣܦܚܬܐ ܒܥܒܕܐ ܕܣܗܡܐ ܚܘܒܢܝܐ ܕܫܚܠܦ ܡܐܙܠܐ ܕܕܡܐ ܨܘܒܐ ܕܠܒܐ ܘܥܩܒܪܝܬܐ ܗܝܟܠܝܐ، ܪܚܩܐ ܡܢ ܗܕܡ̈ܐ ܓܪܣܬܢܝ̈ܐ. ܐܝܡܢ مثلا ܐܡܪܚ ܚܕ ܦܪܨܘܦܐ ܓܠܚ ܠܗ ܠܚܕ ܣܦܚܬܐ ܝܢ ܚܕ حالة طوارئ، ܒܝܕ ܚܕ هجوم ܡܢ ܚܕ ܚܝܘܐ مثلا، ܐܡܪܚ ܚܕ ܕܒܐ ܥܪܩ ܠܗ ܒܪܢܫܐ، ܐܝ ܥܕܢܐ ܓܘܫܡܐ ܕܐܢܫܐ ܐܢܐ ردود فعل ܕܒܪܝ ܠܗ ܟܠܝܗܝ ܦܝܫܝ ܬܚܘܬ ܫܘܠܛܢܐ ܕܣܗܡܐ ܚܘܒܢܝܐ. ܡܐ ܒܥܒܕ؟ مثلا ܒܐܡܪ، ܒܫܒܩ ܣܗܡܐ ܚܘܒܢܝܐ ܕܡܫܚܠܦ ܡܐܙܠܐ ܕܕܡܐ ܝܢ ܫܒܝܠܐ ܕܕܡܐ، ܨܘܒܐ ܕܠܒܐ ܘܥܩܒܪܝܬܐ ܗܝܟܠܝܐ، ܩܕ ܒܘܫ ܡܛܐ ܠܗܝ ܬܘܪܣܝܐ ܘܐܘܟܣܝܓܢ ܘܗܘܦܐ، ܪܚܩܐ ܡܢ ܗܕܡ̈ܐ ܓܘܝ̈ܐ، ܡܢ ܗܕܡ̈ܐ ܓܪܣܬܢܝ̈ܐ، لأنه ܐܝ ܥܕܢܐ ܗܕܡ̈ܐ ܓܪܣܬܢܝ̈ܐ ܠܐ ܝܠܗ ܗܕܟ ܐܢܢܩܝܐ ܩܕ ܚܡܝ ܠܓܘܫܡܐ ܩܕ ܦܠܚܝ، لأنه ܐܝܬ حالة طوارئ، ܓܪܓ ܠܒܐ ܘܥܩܒܪܝܬܐ ܗܝܟܠܝܐ ܦܠܚܝ، فأولوية ܒܗܘܝܐ ܩܐ ܕܐܢܝ. ܡܗܕܟ ܣܗܡܐ ܚܘܒܢܝܐ ܒܫܩܠ ܕܡܐ ܡܢ ܗܕܡ̈ܐ ܓܪܣܬܢܝ̈ܐ، ܡܚܘܠ ܠܗܝ ܠܕܡܓ، ܠܠܒܐ ܘܥܩܒܪܝܬܐ ܗܝܟܠܝܐ ܩܕ ܫܩܠܝ رد فعل ܥܠ ܕܐܝܐ حالة طوارئ ܕܝܠܗ ܒܪܝܬܐ ܠܓܘܫܡܐ. ܐܝܢܐ ܓܘ ܕܐܝܐ حالة ܐܡܪܐ ܝܠܗ، ܓܘ ܕܐܝܐ ܣܗܡܐ، ܓܘ ܕܐܝܐ ܥܕܢܐ، ܣܗܡܐ ܐܚܘܬܝܐ ܚܘܒܢܝܐ ܟܐ ܫܠܛܢ ܓܘ ܟܪܘܟܝܐ ܓܘܝܐ ܕܗܘܐ ܐܝܟܢܝܘܬܐ ܥܝܕܝܐ. ܝܥܢܝ ܠܐ ܟܠܝ ܬܘܩܢܐ ܓܪܣܬܢܝܐ ܘܗܕܡ̈ܐ ܓܘܝ̈ܐ ܡܢ ܦܘܠܚܢܐ، لأنه ܣܗܡܐ ܐܚܘܬܝܐ ܚܘܒܢܝܐ، ܗܘ ܒܬ ܗܘܐ ܡܫܠܛܘܢܐ ܐܠܝܗܝ ܕܦܠܚܝ ܕܠܐ ܒܪܐ ܠܗ ܢܚܝܢ̈ܐ. ܐܦܢ ܣܗܡܐ ܐܚܘܬܝܐ ܚܘܒܢܝܐ ܗܘ ܡܚܘܠ ܕܡܐ ܠܠܒܐ ܘܗܕܡ̈ܐ ܝܢ ܠܥܩܒܪܝܬܐ ܗܝܟܠܝܐ. ܘܒܬܪ، ܐܡܪܐ ܝܠܗ ܒܬܪ ܦܪܩܬܐ ܕܡܬܚܐ ܕܓܙܡܐ ܝܢ ܥܪܣܬܐ، ܒܪܝܐ ܡܠܟܙܢܘܬܐ ܕܣܗܡܐ ܐܚܘܬܝܐ ܚܘܒܢܝܐ ܠܗܕܡ̈ܐ، ܠܕܥܪܬܐ ܠܚܘܦܛܐ ܥܝܕܝܐ. ܒܐܡܪܝ ܐܢ ܣܗܡܐ ܚܘܒܢܝܐ ܕܥܘܪܘ ܠܚܘܦܛܐ ܥܝܕܝܐ، لأنه ܐܗܐ ܥܪܣܬܐ، ܐܗܐ حالة طوارئ ܕܗܘܐ ܗܘܐ ܠܗ، ܦܪܩ ܠܗ، ܠܐ ܝܠܗ ܣܢܝܩܬܐ ܐܢܫܐ ܕܫܩܠ احتياطات ܕܝܗ، ܐܝܟ ܡܚܝܬܐ ܕܕܒܐ ܙܘܕܢܐ ܘܥܩܒܪܝܬܐ ܕܦܠܚܝ، ܐܠܐ ܒܕܥܪܝ ܐܝܟܢܝܘܬܐ ܗܪ ܐܝܟ ܩܕܡܝܐ ܕܝܗܘܐ ܢܝܚܐ. ܗܕܟܐ ܒܢܚܐ ܬܪܥܬܐ ܕܕܡܐ ܠܠܒܐ ܘܥܩܒܪܝܬܐ ܗܝܟܠܝܐ، ܘܐܙܠ ܨܘܒܐ ܕܥܩܒܪܝܬܐ ܝܢ ܣܗܡܐ ܐܚܪܢܐ ܕܓܘܫܡܐ. ܘܓܘ ܐܝܟܢܝܘܬܐ ܥܝܕܝܐ، ܝܢ ܕܢܩܝܦܘܬܐ ܥܝܕܝܐ، ܦܠܚܝ ܬܪܬܢܝ ܬܘܩܢ̈ܐ ܥܡ ܚܕܕܐ، ܚܕ ܡܟܡܠ ܦܘܠܚܢܐ ܕܗܘ ܐܚܪܢܐ. ܐܝܟ ܕܝܠܗ ܡܚܙܘܝܐ ܠܗ ܓܘ ܕܐܗܐ ܣܘܪܓܕܐ، ܡܚܙܘܝܐ ܠܢ ܡܥܒܕܢܘܬܐ ܕܣܗܡܐ ܚܘܒܢܝܐ ܘܣܗܡܐ ܐܚܘܬܝܐ ܚܘܒܢܝܐ. ܡܚܙܘܝܐ ܝܠܗ ܓܘܗ ܕܐܟܝ ܒܪܝܐ ܦܠܚܝ ܬܪܬܢܝ ܥܡ ܚܕܕܐ ܓܘ ܐܝܟܢܝܘܬܐ ܥܝܕܝܐ. ܐܝܟ مثلا ܡܥܒܕܢܘܬܐ ܕܣܗܡܐ ܚܘܒܢܝܐ ܥܠ ܬܪܝ ܢܥܝܢ̈ܐ، ܕܒܪܝܐ ܓܘܗ ܡܪܘܚܬܐ ܕܒܘܬܐ، ܐܝܡܢ ܕܓܠܚ ܐܢܫܐ ܠܥܪܣܬܐ، ܐܝܟ ܕܝܢ ܒܐܡܪܐ ܓܘ حالة ܥܪܩܬܐ ܕܕܒܐ، ܒܚܙܝܬ ܐܢ ܕܐܢܫܐ ܒܠܩ ܠܗ، ܒܘܬܐ ܕܐܢܫܐ ܪܘܚ ܠܗ، ܒܘܬܐ ܕܥܝܢܐ ܪܘܚܬܐ، ܩܕ ܒܘܫ ܡܨܐ ܚܙܐ، ܩܒܠ ܒܗܪܐ ܘܚܙܐ ܠܗ ܕܘܟܢ̈ܐ ܕܡܨܐ ܡܚܡܐ ܓܢܗ ܓܘܝܗܝ. ܘܓܘ ܐܝܟܢܝܘܬܐ ܕܦܪܩܬܐ ܕܐܝܐ ܥܪܣܬܐ، ܣܗܡܐ ܐܚܘܬܝܐ ܚܘܒܢܝܐ ܡܥܝܩ ܠܒܘܬܐ، ܘܗܪ ܗܕܟ ܠܒܐ، ܣܗܡܐ ܚܘܒܢܝܐ ܙܝܕܝ ܡܨܥܕ ܡܚܝܬܐ ܕܠܒܐ، ܘܐܚܘܬܝܐ ܚܘܒܢܝܐ ܟܐ ܡܒܨܪ ܡܨܥܕ ܡܚܝܬܐ ܕܠܒܐ. ܘܡܐܢ̈ܐ ܕܡܝ̈ܐ، ܐܡܪܐ ܒܪܝܐ ܪܘܚܬܐ ܕܡܐܢ̈ܐ ܕܡܝ̈ܐ، ܘܨܘܒ ܥܩܒܪܝܬܐ ܗܝܟܠܝܐ. ܐܝܢܐ ܓܘ ܐܝܟܢܝܘܬܐ ܥܝܕܝܐ ܐܡܪܐ ܡܥܒܕܢܘܬܐ ܪܒܐ ܙܥܘܪܬܐ ܝܠܗ ܓܘ ܡܐܢ̈ܐ ܕܡܝ̈ܐ، ܐܘ ܠܝܬ ܡܥܒܕܢܘܬܐ ܒܘܬ ܣܗܡܐ ܐܚܘܬܝܐ ܚܘܒܢܝܐ. ܐܝܢܐ ܬܝܪܬܐ ܟܘܕܪܝܬܐ ܡܫܪܝܐ ܡܦܪܘܝܐ هرمون ܕأدرينالين ܘنورأدرينالين، ܐܢܝ ܕܡܫܪܝ ܥܒܕܐ ܦܘܠܚܢܐ ܕܗܦܟ ܐܘ عرق، ܐܢܝ ܕܐܡܪܚ ܠܗ ܐܝܟ ردود فعل ܥܠ شهوة ܢܘܗܢܝܐ ܝܠܗ ܕܐܬܚ ܫܩܠܚ ܠܗ ܓܘ ܦܣܘܩܐ ܕܚܡܫܐ ܕܐܬܐ. ܘܐܚܘܬܝ̈ ܚܘܒܢܝ̈ܐ ܡܟܠܐ ܪܦܝܬܐ ܕܐܢܝ ܬܪܝ ܬܝܪ̈ܬܐ، ܘܚܘܒܢܝܐ ܒܐܡܪܐ ܝܠܗ ܓܘ ܡܥܝ̈ܐ ܟܐ ܡܟܝܦ ܪܦܝܬܐ ܕܣܛܘܡܟܐ ܟܕ ܡܫܠܐ ܠܗ ܐܢܐ ܗܕܡ̈ܐ ܓܘܝ̈ܐ ܐܝܟ ܩܕܡܝܐ ܕܐܡܝܪܢ، ܐܝܢܐ ܐܚܘܬܝ̈ ܚܘܒܢܝ̈ܐ ܟܐ ܡܪܝܡ ܪܦܝܬܐ ܕܣܛܘܡܟܐ ܩܕ ܡܫܘܬܦܝ ܥܡܠܝܬܐ ܕܓܪܣܬܐ ܡܢ ܫܘܪܝܐ. ܐܟܐ ܓܘ ܕܐܗܐ ܪܘܫܡܐ ܡܚܙܘܝܐ ܝܢܘܟ ܪܘܟܒܐ ܕܬܘܩܢܐ ܓܝܕܝܐ ܓܘܢܐܝܬ، ܡܢ ܣܗܡܐ ܩܢܛܪܘܢܝܐ ܘܓܒܢܝܐ، ܓܕܡܢ ܠܘܟ ܓܘܗ، ܟܕ ܬܘܩܢܐ ܓܝܕܝܐ ܩܢܛܪܘܢܝܐ ܡܬܘܪܨܐ ܝܠܗ ܐܝܟ ܕܐܡܝܪܢ ܡܢ ܕܡܓܐ ܘܚܒܠܐ ܟܘܒܝܐ. ܕܡܓܐ ܝܠܗ ܡܬܘܪܨܐ ܡܢ ܡܘܚܐ ܘܕܡܓܐ ܒܝܢܝܐ ܘܓܘܙܥܐ ܕܕܡܓܐ ܘܡܘܚܘܢܐ، ܐܝܢܐ ܚܒܠܐ ܟܘܒܝܐ ܕܐܡܝܪ ܗܘܐ ܠܢ ܝܠܗ ܕܐܣܪ ܘܡܡܛܐ ܕܡܓܐ ܒܬܘܩܢܐ ܓܝܕܝܐ ܓܒܢܝܐ ܝܢ ܓܘܫܡܐ. ܐܝܢܐ ܣܗܡܐ ܕܬܘܩܢܐ ܓܝܕܝܐ ܓܒܢܝܐ ܒܐܡܪܐ ܐܝܬܠܢ ܬܪܝ ܣܗܡ̈ܐ ܓܘܗ ܕܫܩܠ ܠܢ، ܝܠܗ ܣܗܡܐ ܙܘܥܝܐ ܘܣܗܡܐ ܪܚܫܝܐ. ܣܗܡܐ ܪܚܫܝܐ ܐܢܝ ܕܝܠܗ ܡܩܒܠܢܐ ܪܚܫܝܐ ܕܡܡܛܝ ܡܥܒܕܢܘܬܐ ܡܢ ܓܘܫܡܐ ܠܬܘܩܢܐ ܓܝܕܝܐ ܩܢܛܪܘܢܝܐ. ܐܝܢܐ ܣܗܡܐ ܙܘܥܝܐ ܫܒܩ ܓܘܫܡܐ ܕܦܥܠܢ ܥܡ ܕܐܢܝ ܫܚܘܠ̈ܐ ܪܚܫܝ̈ܐ، ܘܗܘ ܦܐܫ ܡܦܘܠܓܐ ܐܝܟ ܕܚܙܐ ܠܢ ܠܬܪܝ ܣܗܡ̈ܐ ܕܝܠܗ ܬܘܩܢܐ ܓܝܕܝܐ ܓܘܫܡܝܐ ܘܬܘܩܢܐ ܓܝܕܝܐ ܐܬܝܐ. ܓܘܫܡܝܐ ܟܐ ܫܠܛܢ ܓܘ ܙܘܥܐ ܕܥܩܒܪ̈ܝܬܐ ܟܠܝ̈ܐ، ܐܝܢܐ ܗܘ ܫܠܛܢ ܥܠ ܥܩܒܪ̈ܝܬܐ ܫܥܝܥ̈ܐ، ܘܐܬܝܐ ܕܝܠܢ ܡܬܘܪܨܐ ܝܠܗ ܡܢ ܬܪܝ ܣܗܡ̈ܐ، ܚܘܒܢܝܐ ܘܐܚܘܬܝܐ ܚܘܒܢܝܐ، ܘܚܙܐ ܠܘܟ ܦܘܠܚܢܐ ܕܝܗ ܟܠ ܚܕ ܒܓܢܗ. ܗܠ ܐܟܐ ܡܛܝܚ ܠܦܪܩܬܐ ܕܣܗܡܐ ܕ4-2، ܘܦܪܩܬܐ ܕܐܗܐ ܕܪܫܐ، ܗܠ ܡܛܚ، ܗܠ ܕܫܩܠܚ ܕܪܫܐ ܕܣܗܡܐ ܕ4-3. ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.